ယောဂတံဘယ်နှပါးရှိကြုံယောဂတံ7ပါးရှိပါတယ်ခင်ဗျာ30ပုံနဲ့မြောက်လိုက်တော့ဘယ်တော့ရှိကြုံမရဲပြီမှာလဲ30တော့ယောဂတံမရှိဘူးလားရှိပါတယ်အဲနွားတွေရောယောဂတံမရှိဘူးလားမြင်းတွေရောယောဂတံမရှိဘူးလားငါးတွေရောရောဂါမရှိဘူးလားတေယုံနဲ့ရှင်ယုံမဲ့ရှိတယ်ငါးတွေကြာဘာတော့ဒုက္ခမရဲပုံပြပဲလို့နေတဲ့တုံးရှင်ရအတိဖြစ်သွားတယ်အဲရောဂါကမဲ့လူတွေမှာရောရောဂါမရှိဘူးလားရှိပါတယ်ရောဂါရှိပါအသက်သာဆုံးကဘယ်ဟာတော့နိဗ္ဗာန်သံဃာအာရောဂဒံရှိပါတဲ့မှာအသက်သာဆုံးကဘယ်ဟာတော့လေးပါဘောပဲအသက်သာလေးပါရှိရောဂဒံဆိုဘာလို့ပိုင်နေတော့နတ်တတရားပါရောဂဒံကိုနိုင်တဲ့တရားကဘယ်တရားတော့ဒုက္ခရောက်နေပြီဆိုတော့ဘယ်လိုလုပ်မလို့လောကဓာတ်နဲ့တွေ့ရပဲတရားတွေတော့မျက်စိတွေနားတွေပေါ့လောကဓာတ်နဲ့တွေ့ပါလေခင်ဗျာနှောင်းကြီးရှားတယ်။ရောဂဒါနဲ့တွေ့တာပဲတရားတော်။အညာတ္တသံသပါပါဘုရား။ဖတ်တာဖတ်တာစိဏံတင်ဂတိတိဖတ်တော်ဆိုဖတ်တာကတွေ့တာပေါ့။မျက်စိလည်းဖတ်တာရှိတယ်နားလည်းဖတ်တာရှိတယ်။ဖတ်တာမဖြစ်တဲ့ဟာပဲဟာတော်မဟုတ်ပါဘူးရူပေဝိဘူတိဖတ်တော်နာဟောတိတဲ့ဆိုရတဲ့ရူပေဝိတိဖတ်တော်နာဟောတိရူပေယုတ်တရားကိုရူပေယုတ်တရားကိုဝိဘူတေထင်ရှားသည်ရှိသောရူပေယုတ်တရားသည်သောဖတ်တော်ဖတ်တာသည်ဖတ်တော်ဖတ်တာသည်ဖတ်တော်ဖတ်တာ၆ပါးသည်ဖတ်တော်ဖတ်တာ၆ပါးသည်နာဟောတိမဖြစ်တဲ့နာဟောတိမဖြစ်အဲယုတ်တရားထင်ရှားလို့ရှိရင်ဖတ်တာမဖြစ်ဘူးတဲ့မျက်စိမလဲယုတ်တရားမရှိဘူးလားရှိပါတယ်ခင်ဗျာယူပါယုံယုတ်တရားမရှိဘူးလားရှိပါတယ်အဲယုတ်တရားဟိုလာတုတ်လိုက်ပါတဲ့ယုတ်တရားဟိုလာတိလိုက်ပါယုတ်တရားဟိုလာတိလိုက်ပါဖတ်တာဆိုတာမဖြစ်သည်ဖတ်တာဆိုတာမဖြစ်သည်အဲယုတ်ရည်ရည်အဲ့ဒါလေးမှတ်ထားရူပေဝိဘူတေဖတ်တော်နာဟောတိအခုငါကလည်းကြားတယ်အတန်ဆိုတာကတော့တတ္တယုတ်အဲတတ္တယုတ်မတိုင်ခင်ကမဟာဘုတ်အာယုန်နဲ့လည်းမဟာဘုတ်ရှိတယ်အာယုန်နဲ့လည်းဘာရှိတော့မဟာဘုတ်ရှိပါဗျာသွားတာတဲ့ဘောမဟာဘုတ်မရှိဘူးလားရှိပါတယ်ခင်ဗျာမျက်စိတွေနားတွေထဲမှာလည်းမဟာဘုတ်ရှိတယ်တဲ့အဲညာကအဲ့ဒီမဟာဘုတ်တစ်ခုတတ္တဆိုကတော့ဘာယုတ်တော်ဥပါဒာယုတ်တတ္တအတန်ဆိုဘာယုတ်တော်မဟာပုတ်မှာတပါတပြင်ဟာလေဥပါဒာယုတ်ဘယ်နှပါးရှိတော့24ပါး24ပါးရှိတယ်ဥပါဒာယုတ်ဘယ်နှပါးရှိတော့24ပါးအဲအာယုံ5ပါးကလည်းဘာတော့ယုတ်အဲယုတ်အာယုံ5ပါးတွေကလည်းယုတ်ပဲမဟာပုတ်အာရမဏခဏတဲ့ဘာလဲတော့အာရမဏခဏရူပကနာ
อายุมาเคยพนาคเวรามุญญมาพนาคเวรามุญญมาเมื่อคนติปราณบัวเมื่อคนติปราณบัวไอ้หนูนั่นมุญญาพนาคเวรเลยพนาคว่าเคยขอเลยพนาคว่าเคยขอพนาคเคยบาราพิจารณ์ตันติติก็ผิดตาพุทธะตันติติเนี่ยตันติติเบยก็ผิดตรงพุทธะตันติติผิดแต่สิ่งเบยก็ผิดตรงชื่อหนอกก็ผิดแต่ผิดแต่สิ่งเบยก็ผิดตรงปุริมาปิสีมานังปุริมาปิสีมานังเชนอกโตอิเชนอกโตอินิรันตระตายานิรันตระตายามะเป็ดติผิดจองมะเป็ดติผิดจองเชนอกตีดามะเป็ดปาเชนอกตีดามะเป็ดปาอะอศีลผิดตาผิดติอศีลผิดตาผิดติเอตันติติโหอศีลโลขอเลยเชนอกสกาပြောတာလည်းပါတော့ရှင်းတော့ပါဗျာကြားရတဲ့ဟာကတော့ရှင်းတော့ပါဗျာအဲရှင်းတော့ဆိုလို့ရှင်ရုပ်တပါးပါကိုရှင်းတော့ကလည်းရုပ်မရှိဘဲနဲ့ရှင်းတော့မရှိဘူးမာဘုံတစ်ခုဟာပါတော့ရှင်းမာဘုံတစ်ခုဟာပါတော့မာဘုံတစ်ခုဟာပါတော့ရှင်းမဘုံ၃ခုပါပါတော့အဲရှင်းတော့သက္ကမဘုဒ္ဓံပြိစ္ဆာတရားတရားမဘုဒ္ဓဆိုတော့အဲ့ဒါကြီးကပဋ္ဌာန်းဖြစ်သွားတယ်အခုရှင်းတော့ရှင်းတော့နဲ့သောနေပါတယ်တော့ရှင်းတော့ကတန်တတိဖြစ်တယ်ထိုင်နေတာလည်းပါတော့ရှင်းနောက်ပဲ။သွားတယ်ဟာလည်းရှင်းနောက်တယ်။နိုင်စက်ကသွားတာလည်းပါတော့ရှင်းနောက်ရှင်းနောက်ပါဗျာ။အဲလေမန်ရဲ့ရှင်းနောက်ပြီးတာရှိလေပါ။ရှင်းနောက်ပြီးတာရှိလေပါ။တန်တတိဆိုတာဖြစ်သည်။တန်တတိဆိုတာဖြစ်သည်။နာရတည်ရဆိုရဲပါတော့ရှင်းတော့ပါရှင်းတော့ပါအဲရှင်းတော့ကမလို့ဘူးပုရိမပစ္စည်းမာနံပုရိမပစ္စည်းမာနံရှင်းတော့တို့ဤရှင်းတော့တို့ဤနိရန္တရတာယာနိရန္တရတာယာမပြတ်ပြီးဖြစ်ကြောင်းမပြတ်ပြီးဖြစ်ကြောင်းကနောကနောအခဲဒီအခဲဒီဟောဒီဖြစ်ဤဟောဒီဖြစ်ဤအဲ့အာရမဏခဏသောဇံအာရမဏခဏအဲ့စကားပြောလိုက်တဲ့အတန်ပေါ့တိန်ဆိုလို့ရှိရင်တခုတည်းမြည်တဲ့ကြီးစီရတဲ့ရှင်းတော့ပဲဘုံဆိုတာလဲတခုတည်းတည်လိုက်လို့ရှိလို့ရှိရင်အတန်ကတန်နဲ့ပဲထွက်တယ်ရှင်းတော့တယ်ရှင်းလိုက်တဲ့ခါကျဘာဖြစ်သွားလဲစကားဖြစ်သွားတယ်အထွက်တဲ့စကားကဘာဖြစ်သွားတော့ရှင်းတော့ပြညာဖြစ်သွားရှင်းတော့ကရှင်းတော့ကပရမတ်မာဘူးတံအဥပါဒာယရူပနင်းစမာဘုကဥပါဒာယုတ်ကိုပြည့်စုံပြုတယ်တဲ့မိယာဖြစ်ပင်ပြည့်စုံပြုအတံဟာမဟာဘုမရှိဘဲနဲ့အတံမဖြစ်ဘူးပုရိမပစ္စည်းမာနံပုရိမပစ္စည်းမာနံရှင်းနောက်တို့ဤရှင်းနောက်တို့ဤ
你认识了咋样？你认识了咋样？那别的别教，别的别教。不咋干的地，不咋干的地，去做生意，去做生意，去做生意，去生意，都哪家的呀？八高中，去生意说八里有八中，不咋干的地，去做生意说八里有百中，哎，那个跟哦跟跟哪米的，开不出来。哎，你看明天的啦。每个都是工人一嘛。这里啊，我也记得。每个都是啊，这一嘛我。哎，你妈不在这嘛，我在西边留给他了。妈不给我用啥本的龙龙。哎呀开始抓了开。拿钱路没压出来把这抓住开路就抓了好呀拿钱路没压了。哎呀把口中给拿啊开口的。哎呀开回来别中。但在地下世界。哎，你站在里边啊，别动！新老家出的，新老家出，他们又不是新老板哦。左边啊，别动！阿五山啊，出的，左边啊，别动！我那是阿五山，左的他有，不问的，哎呀，说新老的呗，有的嘛，地那里有，哎那里有呗。哎呀你要乱你咯乐个长期抓的。谁家表姐说了八口子中。啊咱们那肯那口子八口中。那肯那干啥肯那快里摩年文。哎呀妈把这妈要过。门关这里不上播啊娘娘咋给马蹄就是应该给他不然给他往某个区别路也就那帮抓哎哎吧难度抓的可以马口中电沙电那不管人心抓的不管的路可以我还想到我的家哎你跟他们信仰跟他接抓皮跟他接抓就跟他们信老婆流出来的八种哎啊等家来的跟他你看书来的八种流入口来的这个哦黑工会的拉中黑来的马中跟那白的撇中我在等着你撇身啊撇的跟那白的撇中开过的名来吧开过的名来吧撇身我跟那开着的开着跟那就是你开路嘛站着跟那就是把路嘛没了你要我把你弄开呗你空一下要把你弄开呗你要几下要把你弄开呗不打算的地说账撇身的啦撇来吧啊开错了撇这里撇身撇嘛开撇的半个的没来不啦天嘛没不啦那地方的狗咋把的弄撇身那个那什么狗不啦狗的啦
八个高中是开个高中，八个高中。哎，你看，你看到你看到下着是吧？八点钟。开的，你看到你看到是吧？八点钟。明白的。开的，别个别的钟。开白咖啡的中我打等着你啊啡的来出来吧中开呗你越出来吧中开的啦帮来吧开的啦帮来吧怎么话说啦啡的你怎么话说啦帮口啊开的帮来着把啡抓中好 OK 的 OK 的帮你做 AMP 也没抓不了阿勇说八中 OK 阿勇说八中 OK 的 OK 的没个屁的中屁声啊屁的我打算这里先屁你的屁声啊屁的帮家里来来你的八中屁声哎，来了别个啥的中，新的瓜啥？来了别个啥中？新的瓜啥？哎，新的地啦，新来吧。新的地啦，新来吧。皮生出来，皮子里。皮生出来，皮子里。哎，二楼的抽抽抓的，干嘛？新的地不啦？谢闹出来过来来谢闹呗你们拉出来来谢闹呗我家里还来来啊当然来哪个来谢闹呗哎呀妈你咋你咋我这场名来一直看着这个是你咋的你咋我这场名来谢闹出来了别个谢的中谢闹出来别个谢的中妈妈男友男们爸爸的地下什么啦谁家在谢闹呗啊哭家的家的吧中啊都那个把戏中有的啊当啊巴中抓啊巴中巴大家我抓啊好的哎你还得这个来来先杀被骂我的哦啊多个的不理的话的不要的多么的什么不要哭那不要的这个是多个的话的退的多卡的多卡的啊屁的啊有人拿你的屁的呗多个长啊我都感觉那里的那个没必要了要求就把你救了呗那得要救了压下来吧中心上所以来慢的为什么有难出来嘛呢比如说可能开出来嘛嘛不啦可能快点摩尼人没有门关的地不敢播啊可能快了摩尼人你啊怎么下来摩尼人来啊我来啊把他买的给我那我来家比人把这种神经拿去的家比人八岁中生年比人八岁中高嘛高岁的说岁的家的生年的高嘛高岁的说让高嘛高啊的孤独啊孤独说好多的啊不拿上了我们车人高的啦拿上了哎呀的那有呗
那那又出来八种谢老呗，哎，这就骂我，啊，你咋听的？啊，这你咋听说了？老家一表话的，你咋八种？老家一表说，老家嘛，皮在内里嘛，表不了表的啦。哎，老家人表话的，也没有了，对家啦。开抓过这别人在身上拉把表表开别抓抓比啊当说人啊有说人啊什么那跟他说上抓大说人又跟他文言说人文言跟他路说的哎你跟他拉拉路被他拉动哎妈跟他的没幸福说被路撇抓动有个在地撇抓的跟他的没幸福说把撇抓动干说把这种肚子我肚虫干说把这种那这个妈一路拉站出来！哎，二路马扎，啊，开白个皮子龙，皮身啊皮在里边，啊，开白个皮龙，皮身出来八里六八中，开出来八里六八中，二路摇摇你，摇摇你啦，二路快欧嘛。皮身是要被个拉动，哎，心脑是要不住在动，有呢。心脑是要不住在动，哎，有呢的啦，老干啦，有呢的说老干啦，住的皮多嘛，老干皮多的。老家皮多嘛，老家长皮多，现在的平板的都皮多的。哎，老家么好人，老家一样么两个苗铺啦。哎，那里阿妈爷爷么搞木啦，搞的啦。对。看你那一个把一个弄，可以。看你看你那一个把一个弄，啊，可以的个，说了是压个皮欧么啦。哎呀跟他过来了压根没变成八片中哎那帮片出来哎呀开机呀开机也是没说人把我面了中哎不打了先到过面了哎呀可以在哪我这样说你阿姨某的裤子来人家工地来呗裤子裤子地了高你啊把你弄开你呗过你啊也把你弄有的就哭啊也把你弄有的就哭啊也把你弄开别抓人那没别抓人开别抓人把别弄乌肉把肉再肉臭肉骗不到不啦哎呀这别抓肉所以那么骗不啦可那开着所以那皮累了所以那么皮人别要不阿中哎这路的方言哎路的人多少人要不得开我们站着开的把瓜路出来路行把西累了我都该要洗的啦你们要要你们要我们啦哎哎就别抓的开路大修理吧开路大修理吧老家一家中的地老家一家中的地哎开门去外面路老家一家门路没骗你的婆弟说过一口呀
摩托嘎的那个狗衣呗，我衣嘛的狗衣呢，黑衣嘛的玻璃呗，狗衣灰衣嘛的玻璃咋把都开。跟那快点摩托人呗，跟那快点摩托人呗，比较高咱们哎厉害我的，这地不上都漏你来路几张哎你俩呗，跟那摩托人了开心看来提到我我的在在一起我在这里我一开了车奥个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 跑开了在这里奥个游泳没教不了压着阿心没吃不了是吧阿心啊就说开了一批抓的某某我爷爷偏了把批抓着我哎某某说个没出一波大波哎呀爷爷偏了着某某我大爷偏吧某某我大爷偏吧开说了批着的开说了批着的哎哎呀别人有这个嘛就有了哎某某也偏了来着呀呗没有问题没有困难没有那种哎呀是因为别人的是因为第一次说不要让他嘛你呢哎呀是多娘啊面呢一生我一生我而且开发个撇中撇的一生啊面撇的一生我白个面中现到过现到过白个面中娘啊面呢说阿姑这个妈又现到这个老现在不得啦我现在不懂啊也都愿意来骗了我见到过他成年吗见到过他成年吗老家你也要表的老家你也要表的老家你也要表的感谢你不问无地世界说来把你弄哎呀不问无地世界见到有地说来把你弄见到过他阿姑是刚表的阿当阿来见到吧现在我把别抓着了现在别抓着现在我把别抓着哎呀谁问啥呀哎呀现在怎么高呢现在怎么高呢现在怎么路啊谁路啊这个路啊没标着路啊跟人家没标着哎呀现在来就行如果在我要我的阿生为个撇中见到个见到为个撇中有能啊那边嘛见到没见到啊你娘啊这还是要玩阿开为个撇中别生为个撇中见到为个撇中有人为个撇中老家的撇的有人老家可以这股老家的不知道啦哎你老家撇多了嘛比亚有大家有撇多了老家撇多了路也撇多了有功撇多了哎你老家没撇不准把撇你这种对如果咱们撇钱不了撇钱的啦没撇的还老爸讲啊开讲老爸的把阿勇丢中啊开我阿勇老爸的把阿勇丢中啊开说话中啊开人不知的把你的年纪的也开呢抓比开的还有没有呢老爸别抓比压个别抓呗打开打开别个拉中撇钱啊打开别个拉中
Chit sing a lade. Chit sing bega ladong. Chit now bega ladong. Yo now bega ladong. Loga, loga, baga pietong, lo baga pietong. Loga pietong, lo baga pietong. Lo baga pietong. Eddie, a sin libra. Eddie, a sin quella regine, and never your water, eh? Sin di baga lazura. Memory, she did lam. And that's me, you must see all. I look young up on the yard. Lando, Dwarida, Monian, the Libra, and what? Cana quell and Monian Bam, Mungo, the Libra, and what? The Libra, and what is already a Canadian on Loa? Canamasima Canadi Ramasi Mashiva Canadi Ramasiva Loba Sora Mashizari Loba Sora Mashizari Nibban Sora Yogati Canamasi and Nibban Yogate Buddha Swede Swabari Rong Sagabio the Ashida Swabari Rong Canada Machine and Sagabio the Agumasi Manamida Labadi Rong Canada Machine and Sagabio the Ashida Machida Ubago Runga Choka Machida Ubago Rong Anubado Choka Niora Nepan Pigore Nyangadi Rosetayan Yaya Dora Maseta Dura Tikhani O Tlapila Sans of Mongoji Nida Tlapila Sans Tlapila Sans I said, go to Naman, dear easy. Oh, hold them at the easy day. Tiny is a tiny, I will see them a door. Can I eat it here? I eat it. Well, can I eat that? Can I come here? Say so. Say so. Why is a canada? Cannot be Ramachiva. Cannot be Ramachiva. Say to that machine. Cannot be your neighbor. Say that Maduro, war, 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 ก็อริยะเนี่ยสึกาจะบุมาอริยะဖြစ်တယ်ခုခဏခဏခွဲလိုက်တော့ခဏမရှိဘူးတဲ့သိခဲမှာဘာဖြစ်နေတော့ရှင်နေပါမှမဖြစ်တော့နိဗ္ဗာန်ရောက်ပဲခဏကိုသာခွဲလိုက်ပါခဏကိုသာခွဲလိုက်ပါနိဗ္ဗာန်ဆိုတာရောက်တည်းနိဗ္ဗာန်ဆိုတာရောက်တည်းခဏခွဲရင်မောညံပဲမင်းကတူရတာငါအကုန်ဆက်ထားတယ်ပထမ เนเนนี้มันเนี่ยคณะคั่วผ่องเลยสว่าบารู้อ่ะรู้คณะนี้เว้ยผ่องเลยสว่าบารู้คณะครับเนี่ยกะลีเนี่ยบัจจิโตเลยบัจจิอ่ะบาจิรู้คณะครับคณะไม่ใช่เว้ยเนี่ยติยาไม่ใช่กูคณะคั่วได้เนี่ยไอ้ติยาเนี่ยอกุ๋นดีแค่หยอกกุ๋นมาเว้ยผ่องเลยสว่าแล้วบาจิรู้คณะครับตั้วเลยสว่าแล้วบาจิรู้ เอออาเซียนเว้ยพ้องน่ะไม่สิรู้ส่วนเบยก็ว่าโดนไม่รู้ครับเออเลยเนี่ยบัดนี้ก็พ้องเนี่ยก็ไปพ้องเนี่ยแหละคิดตาเว้ยเนี่ยพ้องเนี่ยแหละเปล่าตาเว้ยคณะเลยรู้สิ้นซะไปเออปัญญาชีพผิดไปแล้วฟิโลโซฟาผิดไป อสินเนราผิดเนวาอสินเนราผิดเนวาคณะโทราผิดเสียดีคณะโทราผิดเสียดีผิดเสียนี้อสินผิดตาเนี่ยผิดตาสินตาเนี่ยดูๆเว้ยอสินผิดตาโซซ้องอสินผิดตาอผิดอสินอสินผิดอสินผิดอ่ะดูว่ากูท้ายเนราสออสินผิดตาท้ายเนรู้สออะนี่อสินผิดตาตีได้เลยทีมาอนิจจังตัวก็หยอดเด้ ไทยเนี่ยก็ไทยเนี่ยไทยเนี่ยยี่อะไรดูแล้วเนี่ยไทยเนี่ยก็บ่ผิดตาดง
看见古龙也把一种可以古龙也把一种可以也把肉那种开你看你来也把一种骗钱骗钱说把一种现闹现闹说把这种不得肉那里有人去把它不一点是快点不啦快点把比的是吧快点快把不家用的家做呀都当家的压抑也敢着把走也敢着把走怎么样看来怎么样看来我还没说别的我还没说别的你在我内子中中中来你在我内子中中来你还是你那种母意你那丑肉你都不要看来你那丑肉你都不要看来我还没说别的我还没说别的你满文家的干你在过你在过你好了母的比你好了母的比你在好了跟他开啊在说别个大众跟他开啊大大他在什么别个大众跟他开要多少他在什么系列啦没事人在系列啦这个马戏都还在在蠢你啦厉害啦这个马戏的这个戏的把肉你啦在蠢的活抓活肉地肉人家你的抓来你一的先来蹲的先来呢哎就去工了吧再多讲我说啊啊啊啊